ສະບາຍດີພີ່ນ້ອງ, ເປີດຄລິບຂຶ້ນມາ ຈະມີແນວມາເວົ້າສູ່ FC ຟັງເນາະ. ມື້ນີ້ກະທາງຊ່ອງອາດຕະມາ ຊ່ອງຢູທູບຂອງອາດຕະມາ ຊ່ອງສຸລິຍາພາທົວ ໂດນທາງຢູທູບເພິ່ນສົ່ງຂໍ້ຄວາມມາເປັນພາສາອັງກິດ, ສົ່ງຂໍ້ຄວາມມາເປັນພາສາອັງກິດ. ບໍ່ຮູ້ວ່າຂໍ້ຄວາມມີຫຍັງ ເປັນພາສາອັງກິດ. ເຂົ້າໄປຈັ່ງໃດເນາະ ອັນນີ້ເນາະ? ເຂົ້າໄປເບິ່ງຈັ່ງໃດລະພີ່ນ້ອງ? ມີພາສາໄທນຳ. ຢູທູບເພິ່ນວ່າ ເພິ່ນສົ່ງມາວ່າຈັ່ງໃດນີ້? ດູເໝືອນວ່າຂໍ້ຄວາມນີ້ຈະເປັນອັງກິດ ວ່າຊັ້ນ ເພິ່ນວ່າ. ສຸລິຍາພາທົວ ຜູ້ຂ້າບໍ່ເກັ່ງພາສາເດ້ ຈົບແຄ່ ປ.4 ໜຶ່ງ. EP 46 ສາຍບຸນສົ່ງແລ້ວ ປາຍທາງ ສປປ ລາວ ລ່ອງຊານ ບ້ານໂພນມ່ວງ ວ່າຊັ້ນ. ອີ່ຫຍັງພາສາ ມີພາສາອັງກິດ ພາສາໄທປົນໄປນຳ. ວ່າເພິ່ນສົ່ງອີ່ຫຍັງມາເນາະ ຜູ້ຂ້າກໍບໍ່ຮູ້ເດ້ ເນຍພີ່ນ້ອງ. ຜູ້ໃດຮູ້ແນະນຳແດ່ເດີ ຄອມເມັນມາແດ່ເດີ ແມ່ນເພິ່ນສົ່ງອີ່ຫຍັງມານີ້ ເປັນພາສາອັງກິດ. ເຂົ້າໄປກັນນາ ເຂົ້າໄປເບິ່ງເພິ່ນວ່າອີ່ຫຍັງ. ພາສາອັງກິດ. ດູເໝືອນວ່າຂໍ້ຄວາມນີ້ຈະເປັນອັງກິດ ແປເປັນພາສາໄທ. ໂອ້ ເພິ່ນໃຫ້ແປເປັນພາສາໄທ ແປເປັນພາສາໄທ. ແປເປັນພາສາໄທ. ເອົ້າ ເຂົ້າໄປຈັ່ງໃດລະ ແປເປັນພາສາໄທ? ເຂົ້າໄປແປໃສນໍນີ້ ແປຈັ່ງໃດ? ໂອ້ ຜູ້ຂ້າກໍບໍ່ເປັນເດີ ເຂົ້າໄປຈັ່ງໃດນີ້? ໄມ່ຕ້ອງແປພາສາອັງກິດອີກແລ້ວ. ໂອ້ ປິດການແປ ບໍ່ແມ່ນ ໂຕນີ້ປິດບໍ່ໄດ້ ກໍຕ້ອງແປເປັນພາສາໄທເດ້. ສາຍບຸນສົ່ງ ສຸລິຍາພາທົວ. ເຂົ້າໄປຈັ່ງໃດນີ້? ໂອ້ ເຂົ້າໄປຈັ່ງໃດລະພີ່ນ້ອງ? ມັນຄືບໍ່ແປພາສາໃຫ້ເຮົາ? ສຸລິຍາພາທົວ. ກົດເຂົ້າມາເພິ່ນຄືບໍ່ບອກວ່າແປພາສາຢູ່ໃສລະ? ຜູ້ຂ້າກໍບໍ່ເກັ່ງ ເຮັດຈັ່ງໃດລະ ເຂົ້າໄປຈັ່ງໃດ? ທຳເຄື່ອງໝາຍ. ໂອ້ ນີ້ເດ້ ເພິ່ນບອກວ່າແປພາສາ ແປພາສາ. ກຳລັງແປພາສາ. ໂອ້ ເພິ່ນບໍ່ມີຄື້ນພີ່ນ້ອງ ບໍ່ມີເນັດ ກໍເລີຍເຂົ້າໄປບໍ່ໄດ້. ບໍ່ມີເນັດ ບໍ່ມີເນັດ. ແປພາສາ ພິມ ບລັອກ ຢູທູບ ລາຍງານຈົດໝາຍຂະຫຍະ ທຳເຄື່ອງໝາຍວ່າຍັງໄມ່ອ່ານຈາກທີ່ນີ້. ແປພາສາ. ເຂົ້າໄປຈັ່ງໃດ? ກຳລັງແປພາສາ. ວ່າກຳລັງແປພາສາ ມັນບໍ່ມີເນັດບໍ? ມັນຄືເຂົ້າໄປບໍ່ໄດ້. ໂອ້ຍ EP 46 ສາຍບຸນ ສົ່ງແລ້ວປາຍທາງ ສປປ ລາວ ລ່ອງຊານ ບ້ານໂພນມ່ວງ. ຄືຊິແມ່ນຄລິບທີ່ຜູ້ຂ້າສົ່ງຂອງໄປບ້ານໂພນມ່ວງຫັ້ນບໍ? ສົ່ງຂອງ ສົ່ງກ່ອງພັດສະດຸໄປບ້ານໂພນມ່ວງ ໄປບ້ານໄອ້ນາງອູ ບ້ານໂພນມ່ວງຫັ້ນບໍ? ໂອ້ ມັນຜິດອີ່ຫຍັງນໍນີ້ເນາະ ພີ່ນ້ອງ. ໂອ້ ນີ້ເພິ່ນແປໃຫ້ແລ້ວ. ສະຫວັດດີຄັບ ຄຸນສຸລິຍາພາທົວ. ດູເໝືອນວ່າ EP 46 ສາຍບຸນສົ່ງແລ້ວປາຍທາງ ສປປ ລາວ ລ່ອງຊານ ບ້ານໂພນມ່ວງ ໄມ່ປະຕິບັດຕາມ. ແຕ່ພາສາອັງກິດຜູ້ຂ້າ ອີ່ຫຍັງນະ ປະຕິບັດຕາມ ອີ່ຫຍັງ ຄອລເຊັນເຕີ ບໍ່ ອີ່ຫຍັງໄປ ເຮົາລົບມັນອອກຈາກຢູທູບ ວ່າຊັ້ນ. ໂອ້ ຕວດສອບແລະດຳເນີນການ. ສິ່ງທີ່ເຮົາຄົ້ນພົບ ເຮົາຄິດວ່າເນື້ອຫາຂອງຄຸນລະເມີດນະໂຍບາຍຂອງເຮົາກ່ຽວກັບຂໍ້ມູນສ່ວນບຸກຄົນທີ່ສາມາດລະບຸຕົວຕົນໄດ້. ເນື້ອຫາທີ່ເຜີຍແຜ່ຂົ່ມຂູ່ວ່າຈະເຜີຍແຜ່ ຫຼື ສະໜັບສະໜູນໃຫ້ຜູ້ອື່ນເຜີຍແຜ່ຂໍ້ມູນສ່ວນບຸກຄົນ ທີ່ໄມ່ເປັນສາທາລະນະນັ້ນໄມ່ໄດ້ຮັບອະນຸຍາດບົນຢູທູບ ຊຶ່ງອາດລວມເຖິງທີ່ຢູ່ບ້ານ, ທີ່ຢູ່ອີເມວ, ຂໍ້ມູນການເຂົ້າສູ່ລະບົບ, ໝາຍເລກໂທລະສັບ, ໝາຍເລກໜັງສືເດີນທາງ, ບັນທຶກທາງການແພດ ແລະ ຂໍ້ມູນບັນຊີທະນາຄານ. ໂປດຊາບວ່າເຮົາມີມາດຕະການທີ່ເຂັ້ມງວດມາກຂຶ້ນສຳລັບເນື້ອຫາທີ່ມຸ່ງເປົ້າໄປທີ່ຜູ້ເຍົາ. ອ່ານນະໂຍບາຍ ວ່າຊັ້ນວ່າ. ຄຸນສາມາດດູຕົວຢ່າງໄດ້ປະມານເວລາ 16 ນ. ແມ້ວ່າອາດຈະມີກໍລະນີອື່ນໆອີກກໍໄດ້. ເລື່ອງນີ້ສົ່ງຜົນກະທົບຕໍ່ຄຸນຢ່າງໃດ? ເຮົາໄດ້ລົບເນື້ອຫານີ້ອອກຈາກຢູທູບແລ້ວ ຈະທຳຢ່າງໃດຕໍ່ໄປ? ຕວດສອບເນື້ອຫາ ແລະ ນະໂຍບາຍຂອງຄຸນ. ຈາກນັ້ນຄຸນສາມາດເລືອກທຳສິ່ງຕໍ່ໄປນີ້. ຈາກນັ້ນຄຸນສາມາດເລືອກທຳສິ່ງຕໍ່ໄປນີ້ໄດ້, ວົງເລັບ ຖ້າຕ້ອງການ. ຫາກຄຸນຄິດວ່າເຮົາທຳຜິດພາດ, ໂປດຍື່ນອຸທອນ, ແກ້ໄຂວິດີໂອ ແລະ ສົ່ງ ເພື່ອຮັບການຕວດສອບອີກຄັ້ງ. ຮຽນຜູ້ກ່ຽວຂ້ອງ ຕົວລຽກຄວາມລະອຽດໜ້າຈໍຂອງຄຸນ. ເຮົາຕວດພົບການລະເມີດໄດ້ຢ່າງໃດ? ເຮົາໃຊ້ລະບົບອັດຕະໂນມັດ ແລະ ການຕວດສອບໂດຍມະນຸດຮ່ວມກັນ ເພື່ອຕວດຈັບການລະເມີດຫຼັກເກນຊຸມຊົນຂອງເຮົາ. ຂອບຄຸນທີມງານຢູທູບ. ສູນຊ່ວຍເຫຼືອຕົວລຽກອີເມວ. ຄຸນໄດ້ຮັບອີເມວສະບັບນີ້ເພື່ອແຈ້ງໃຫ້ຊາບເຖິງການດຳເນີນການທີ່ກ່ຽວຂ້ອງກັບບັນຊີຢູທູບຂອງຄຸນ. ອີເມວນີ້ມີປະໂຫຍດຫຼືໄມ່? ໃຊ່ ໄມ່ໃຊ່. ມີປະໂຫຍດ ໃຊ່. ເພິ່ນໃຫ້ຍື່ນອຸທອນ. ຄືຊິແມ່ນຄລິບ ສະແດງຄວາມຄິດເຫັນເພີ່ມເຕີມທີ່ນີ້ຫາກມີ. ນະໂຍບາຍກ່ຽວກັບການຄຸກຄາມ ແລະ ການກັ່ນແກ້ງບົນໂລກອອນລາຍ. ຜູ້ຊົມພາດເນີ ເພິ່ນສົ່ງອີເມວມາ. ມັນເປັນຄລິບໂຕໃດນໍນີ້ນໍ? ໂອ້ ນີ້ເດ້ ຄລິບໂຕນີ້ແມ່ນຢູ່ພີ່ນ້ອງ. ການລ່ວງລະເມີດ ແລະ ການກັ່ນແກ້ງບົນໂລກອອນລາຍ. ຢູທູບໄມ່ອະນຸຍາດໃຫ້ສະແດງເນື້ອຫາທີ່ແຊ ຂົ່ມຂູ່ວ່າຈະແຊ ຫຼື ສົ່ງເສີມໃຫ້ຜູ້ອື່ນແຊຂໍ້ມູນສ່ວນບຸກຄົນ ຂໍ້ມູນສ່ວນບຸກຄົນທີ່ລະບຸຕົວບຸກຄົນນັ້ນໄດ້ ຊຶ່ງໄມ່ໃຊ່ຂໍ້ມູນສາທາລະນະ ຊຶ່ງອາດລວມເຖິງທີ່ຢູ່ບ້ານ, ອີເມວ. ຈາກຢູທູບ. ຄືເປີດບໍ່ໄດ້ ນີ້ແມະ ນີ້ເນາະ. ດຳເນີນການຕໍ່ ແກ້ໄຂອີເມວ ແກ້ໄຂວິດີໂອ. ຄຸນມີຕົວເລືອກໃນການແກ້ໄຂສ່ວນຂອງວິດີໂອທີ່ລະເມີດນະໂຍບາຍ ໂດຍການຕັດ ເບີ ຫຼື ປິດສຽງ. ເມື່ອທຳການແກ້ໄຂ, ຄຸນຈະໄມ່ສາມາດເຂົ້າເຖິງເວີຊັນຕົ້ນສະບັບ ຫຼື ຍື່ນອຸທອນໄດ້. ຫາກຕ້ອງການແກ້ໄຂ, ໃຫ້ໄປທີ່ຢູທູບ ບົນເດັສທັອບ ອຸທອນຜົນການຕັດສິນ. ເຮົາຈະພິຈາລະນາເນື້ອຫາຂອງຄຸນອີກຄັ້ງ ໂດຍຄຸນຈະອຸທອນໄດ້ຈົນເຖິງວັນທີ 6 ພຶດສະພາຄົມ. ເພິ່ນບໍ່ໃຫ້ເຂົ້າເນາະ. ອໍ ເນັດກໍບໍ່ມີ ເນັດກໍໄດ້ ໂອ້ຍ ຂາດໆ ຫາຍໆ. ສົ່ງຂໍ້ຄວາມມາ ຢູທູບສົ່ງຂໍ້ຄວາມມາ ພີ່ນ້ອງເອີຍ. ໄປອັດຕະໂນມັດ. ເປັນຄລິບ EP 6 ຕາຂາວຜູ້ຂ້າໄດ້ຖ່າຍວິດີໂອກ່ຽວກັບໄອ້ລັງພລາສຕິກ ລັງກະດາດນະ ສົ່ງ ໂອ້ ເຂົ້າໄປເບິ່ງຈັ່ງໃດລະພີ່ນ້ອງ? ເຂົ້າໄປເບິ່ງຈັ່ງໃດ? ຄລິບຢູ່ໃສລະ? ລົບເນື້ອຫາຂອງຄຸນແລ້ວວ່າຊັ້ນ. ສິ່ງຕໍ່ໄປທີ່ຄວນທຳ ຫາກຄິດວ່າເຮົາຕັດສິນຜິດພາດ ຄຸນຍື່ນອຸທອນຄຳຕັດສິນໄດ້. ນີ້ເພິ່ນບອກໃຫ້ຍື່ນອຸທອນ ລ່ວງລະເມີດ ແລະ ການກັ່ນແກ້ງບົນໂລກອອນລາຍ. ນີ້ເປັນຄລິບນີ້ພີ່ນ້ອງ ເປັນຄລິບທີ່ຜູ້ຂ້າໄດ້ຖ່າຍໄປຕັ້ງແຕ່ປີກາຍນະ ເປັນຄລິບທີ່ລູກຫຼານເຂົາສົ່ງເສື້ອຜ້າມາໃຫ້ຈາກກຸງເທບ. ບາດນີ້ຜູ້ຂ້າກໍຖ່າຍຄລິບລົງນະ ຖ່າຍຄລິບລົງ. ໂອ້ຍ ມັນຜິດກົດລະບຽບເພິ່ນ ພີ່ນ້ອງເອີຍ. ໃສລະ ຄືອ່ານບໍ່ໄດ້. ການລ່ວງລະເມີດ ໄມ່ອະນຸຍາດໃຫ້ສະແດງເນື້ອຫາທີ່ແຊ ຂົ່ມຂູ່ວ່າຈະແຊ ຫຼື ສົ່ງເສີມໃຫ້ຜູ້ອື່ນແຊຂໍ້ມູນສ່ວນບຸກຄົນ ເປັນຂໍ້ມູນສ່ວນບຸກຄົນທີ່ລະບຸຕົວບຸກຄົນນັ້ນໄດ້ ຊຶ່ງໄມ່ໃຊ່ຂໍ້ມູນສາທາລະນະ. ໂອ້ ຊຶ່ງອາດລວມເຖິງທີ່ຢູ່ ເປັນທີ່ຢູ່ອີເມວອີ່ຫຍັງຂອງເພິ່ນນະ. ໂອ້ຍ ການຍື່ນອຸທອນລະຫວ່າງການຕວດສອບ ເຮົາກຳລັງຕວດສອບວິດີໂອຂອງຄຸນອີກຄັ້ງ. ຫາກອຸທອນໄມ່ສຳເລັດ ຄຸນຈະແກ້ໄຂວິດີໂອໄດ້ໃນພາຍຫຼັງ. ຍື່ນອຸທອນເມື່ອວັນທີ 6. ເນັດກໍຫັນລິວໆ ພີ່ນ້ອງເອີຍ. ພັດສະດຸສົ່ງມາຈາກກຸງເທບ ພີ່ນ້ອງ. ອັນນີ້ກໍເປັນຂອງໄອ້ ນີ້ເປັນຄລິບນີ້ພີ່ນ້ອງ ທີ່ຜູ້ຂ້າ ຂອງຫຼານໄທເນາະ ຄຸນພັດສະນິດາ ຕັນພູມີ 05 ໝູ່ 11 ບ້ານໜອງຫວ້າ ຕຳບົນຊື່ນຊົມ ອຳເພີຊື່ນຊົມ ມະຫາສາລະຄາມ ສົ່ງມາເນາະ. ຕົວນີ້ແມ່ນຂອງແຟນເພິ່ນ ນາຍອະພິນັນ ທອງໂສມ 104 ໝູ່ 6 ບ້ານໂຄກກາງ ຕຳບົນດົງມູນ ອຳເພີໜອງກຸງສີ ຈັງຫວັດກາລະສິນ. ໂອ້ ນີ້ແຫຼະ ມັນປິດອັນນີ້ລະ ປິດລະບົບ ໄປອ່ານຂໍ້ມູນເຂົາ. ຢູທູບເພິ່ນຕວດສອບວ່າມັນຜິດຕົວນີ້. ສປປ ລາວເນາະ ພີ່ນ້ອງ ສປປ ລາວ ເພິ່ນຂາດເຂີນ ຄົນຍາກຄົນຈົນ. ຊິແກ້ຈັ່ງໃດເນາະ ຜູ້ຂ້າຄືເຮັດບໍ່ເປັນຈັ່ງໃດເນາະ. ວຽງຈັນ ເພື່ອຈະໃຫ້ ເພິ່ນບອກໃຫ້ຍື່ນອຸທອນ ແກ້ຄລິບຕົວນີ້ບໍ ເພາະວ່າເພິ່ນເອົາຄລິບຕົວນີ້ອອກແລ້ວ ທາງທີມງານຢູທູບເພິ່ນ ໃຫ້ພີ່ນ້ອງ ໃຫ້ລູກຫຼານ ໃຫ້ພີ່ນ້ອງປ້ອງປາຍທີ່ຢູ່ ສປປ ລາວ. ນີ້ຄືພັດສະດຸສາມກ່ອງພີ່ນ້ອງ ສາມກ່ອງນຳກັນ ພັດສະດຸເປັນເສື້ອຜ້າ ເສື້ອຜ້າທີ່ສົ່ງມາຈາກກຸງເທບ. ສຽບຜ້າທັງສາມກ່ອງ ເປັນ 2 ນາທີ 45 ວິນາທີ. ຖ້າມີຄົນສົ່ງມາອີກ ຄລິບ 2 ນາທີພີ່ນ້ອງ ຫຼືວ່າມີຄົນສົ່ງມາ ສົ່ງມາຫຼາຍໆຈັ່ງຊີ້ ຜູ້ຢາກຮ່ວມບໍລິຈາກ ເສື້ອຜ້າ ເປັນກ່ອງເສື້ອຜ້ານະ ທີ່ລູກຫຼານເຂົາສົ່ງມາແຕ່ກຸງເທບ. ລູກຄ້າກໍຊິສະສົມໄວ້ ເພື່ອຈະນຳໄປແຈກຈ່າຍໃຫ້ແກ່ຍາດ ເປັນສາມກ່ອງ ຄົນຊາວດອຍເນາະ ສົ່ງມາ ຜູ້ຂ້າເພິ່ນ ຂາດເຂີນ ຣີວິວ ຖ່າຍວິດີໂອອັດຄລິບລົງຢູທູບນະ. ໂອ້ຍ ກໍບໍ່ຮູ້ວ່າມັນຊິຜິດກົດເພິ່ນເນາະ. ອ້າຍ ພີ່ນ້ອງເອີຍ ແກ້ໄຂຈັ່ງໃດ ຜູ້ຂ້າຄືເຮັດບໍ່ເປັນແທ້. ຄົ້ນຫາຕົວເລືອກແກ້ໄຂວິດີໂອ ແກ້ບັນຫາກ່ຽວກັບນະໂຍບາຍດ້ວຍການຕັດ ຫຼື ເບລີ. ເມື່ອທຳການແກ້ໄຂ ຄຸນຈະໄມ່ສາມາດເຂົ້າເຖິງເວີຊັນຕົ້ນສະບັບໄດ້. ວິທີຄົ້ນຫາດ້ວຍການແກ້ໄຂວິດີໂອ ໄປທີ່ຢູທູບ. ຢູທູບຫຍັງນີ້ ບົນຄອມພິວເຕີເດັສທັອບ ແລ້ວໄປທີ່ແທັບເນື້ອຫາ ຄົ້ນຫາວິດີໂອ ວາງເມົາສ໌ ເລື່ອງຂອງຂໍ້ຈຳກັດ ແລ້ວເລືອກຕວດສອບເນື້ອຫາ. ໃນຂັ້ນຕອນສຸດທ້າຍໃຫ້ເລືອກແກ້ໄຂວິດີໂອ. ຄຸນໄມ່ສາມາດແກ້ໄຂວິດີໂອໃນຂະນະນີ້. ໃນຂະນະທີ່ການອຸທອນຢູ່ລະຫວ່າງການຕວດສອບ, ແຕ່ຈະແກ້ໄຂໄດ້ໃນບົນເວັບຫາກອຸທອນໄມ່ສຳເລັດນະ. ການອຸທອນຢູ່ລະຫວ່າງການຕວດສອບ. ເຮົາກຳລັງຕວດສອບວິດີໂອຂອງຄຸນອີກຄັ້ງ. ຫາກອຸທອນໄມ່ສຳເລັດ, ຄຸນຈະແກ້ໄຂວິດີໂອໄດ້ໃນພາຍຫຼັງ. ຢືນຢັນ ອຸທອນແລ້ວເມື່ອວັນທີ 6. ປົກກະຕິແລ້ວອາດຈະຕອບກັບພາຍໃນ 72 ຊົ່ວໂມງ. ຫາກເນື້ອຫາໄມ່ລະເມີດນະໂຍບາຍ, ເຮົາຈະນຳເນື້ອຫາກັບໄປບົນຢູທູບ ແລະ ນຳຄຳເຕືອນອອກ. ກໍປະມານນີ້ລະພີ່ນ້ອງ. ໂອ້ຍ ຜູ້ຂ້າເຮັດບໍ່ເປັນແລ້ວ ແກ້ໄຂຈັ່ງໃດ? ເອົາ ຄອມເມັນມາແດ່ເດີພີ່ນ້ອງ ຜູ້ໃດແກ້ໄຂເປັນ ຜູ້ໃດຊຳນານ ຊ່ອຍແດ່ເດີ ຂໍຄຳແນະນຳແດ່. ຕາຍ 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 ຖືກປິດຊ່ອງຊະບໍ່ນໍ? ຍັງເປີດສ້າງລາຍໄດ້ຍັງບໍ່ທັນໄດ້ຢູ່ ປິດຊ່ອງຊະນໍ. ກະສຸລິຍານີ້ ໂອ້ຍ ເຮົາກໍໄດ້ 963 ຜູ້ຕິດຕາມທັງໝົດ 963 ຄົນ ຍອດວິວ ກໍປະມານນີ້ພີ່ນ້ອງ.